জয় জগন্নাথ বন্ধুগণ আজি আমি জানিবা ষোল এপ্রিল দুই হাজার চব্বিশ মঙ্গলবার দিনের দ্বাদশ রাশির রাশিফল বিষয় এই দৈনিক রাশিফল চন্দ্রক গোচর গণনা আধারিত এবং চন্দ্রক গোচর গণনা আম জীবন বহুত প্রভাব পকাই থাকে তো আসুন সর্বপ্রথমে জানিবা আজর তিথি ও রাশি নক্ষত্র বিষয় আজি হচ্ছে ষোহ এপ্রিল দুই হাজার চব্বিশ মঙ্গলবার चैत्र पक्ष अष्टमी दिवा एक घंटा पचिस मिनिट गति नवमी आज पोष्या नक्षत्र निशी पाँच घंटा सतर मिनिट गति अश्लेषा नक्षत्र आज कर्कट चन्द्र অহরাত্র আজির পর্বোৎসব অশোকাষ্টমী ও সন্ধি পূজা শুভ শুভবেলা দিবা আট ঘণ্টা ছ মিনিট রু দশ ঘণ্টা অটতিশ মিনিট পর্যন্ত আজর সূর্যোদয় প্রাত পাঁচ ঘণ্টা তেত্রিশ মিনিট আজর সূর্যা সন্ধ্যা ছ ঘণ্টা তে মিনিট আজ নাস্তি এবং মকর রাশির নড়িয়া ও আমিষ খাইবা নিষিদ্ধ ତ ବନ୍ଧୁଗଣ ଆସନ୍ତୁ ଜାଣିବା ଆଜିର ରାଶିଫଳ ବିଷୟରେ তা পূর্বু আম চ্যানেল যে ন তলে লাল রঙর সাবস্ক্রাইব বটন দবে আম চ্যানেল সাবস্ক্রাইব করত ও পাখে থিবা ঘটি বটন দবে অল অল্রে সিলেক্ট করু কিনা আমি অপলোড করে প্রত্যেক ভিডিওর নোটিফিকেসন আপন সর্বপ্রথমেপারে তো প্রথমে জাণবা মেষ রাশি বিষয় আপনার চতুর্থ ভাবী চন্দ্রদেব ওচর ଆପଣଙ୍କ ମାନସିକ ଚିନ୍ତା ଉତ୍ପନ୍ନ କରିପାରେ ବାଣିଜ୍ୟ ବ୍ୟବସାୟ କ୍ଷେତ୍ରରେ କିଛି ଅବରୋଧ କାରଣରୁ ଆପଣଙ୍କୁ କଷ୍ଟ ଭୋଗିବାକୁ ପଡ଼ିପାରେ ବ୍ୟବସାୟ କ୍ଷେତ୍ରରେ ଅଧିକାରୀଙ୍କ ସହିତ କିଛି ମତଭେଦର ସମ୍ଭାବନା ରହିଛି ସେଥିପାଇଁ ଆପଣ ନିଜ କ୍ରୋଧରେ ନିୟନ୍ତ୍ରଣ ବଜାୟ ରଖନ୍ତୁ

ଏବଂ ଭବିଷ୍ୟତ ଯୋଜନା ଉପରେ ଆଲୋଚନା କରିବେ ତଥା ସମସ୍ୟାର ସମାଧାନ ଖୋଜିବେ ଆର୍ଥିକ ସ୍ଥିତି ସାମାନ୍ୟ ସଂଘର୍ଷପୂର୍ଣ୍ଣ ରହିବ କୌଣସି ପ୍ରକାର ନିବେଶରୁ ଆପଣ ଦୂରେଇ ରୁହନ୍ତୁ ସ୍ୱାସ୍ଥ୍ୟାବସ୍ଥାରେ ପେଟ ସମ୍ବନ୍ଧିତ ସମସ୍ୟା ଆପଣଙ୍କୁ ବ୍ୟଥିତ କରିବ ସେଥିପାଇଁ ଖାଦ୍ୟପେୟର ସମ୍ପୂର୍ଣ୍ଣ ଧ୍ୟାନ ରଖନ୍ତୁ ଆଜି ଆପଣ ଓଙ୍ଗ ଗଣପତେ ନ ମହାମନ୍ତ୍ରର ଜପ କରନ୍ତୁ ଶୁଭଫଳ ପାଇବେ ବୃଷ ରାଶି ଆପଣଙ୍କ ରାଶି ସ୍ଥାନରୁ ତୃତୀୟ ଭାବରେ ଚନ୍ଦ୍ରଦେବଙ୍କ ଓଚର ଆପଣଙ୍କ ପରାକ୍ରମରେ ବୃଦ୍ଧି କରିବ आपण निज बुद्धि बल एवं दक्षता बल रे शत्रु मानंको परास्त करिवे चिकित्सा क्षेत्र जडित व्यक्तिंक ख्याति वृद्धि पाइबा भा, किंतु सरकारी कर्मचारी मानंका पई ব্য ব্যস্তব দিন ৰ নূত দায়িত্ব সৈতে স্থান্তৰণ হবাৰ্ভাৱনা পাৰিবাৰিক জীৱনৰে ভাইমানক আপোনালোক অটকি ৰৈ কাৰ্যৰে গতি আচিব বিদেশৰ সুখ সমাচাৰ প্ৰাপ্তি হ'ব এাৰিবাৰিক জীৱন আনন্দদায়ক ৰ ସନ୍ତାନ ନିଜ କାର୍ଯ୍ୟରେ ଉନ୍ନତି କରି ଆପଣଙ୍କୁ ଗୌରବାନ୍ୱିତ କରିବେ ପ୍ରେମ ସମ୍ବନ୍ଧ ପାଇଁ ସମୟର ଅଭାବ ସମ୍ପର୍କରେ ସମସ୍ୟା ଉତ୍ପନ୍ନ କରିପାରେ ଆର୍ଥିକ ସ୍ଥିତି ଉତ୍ତମ ଅନୁକୂଳ ରହିବ ତଥା ଆପଣ ମାନସିକ ଚାପରୁ ମୁକ୍ତି ପାଇବେ କିନ୍ତୁ ମାତାଙ୍କ ସ୍ୱାସ୍ଥ୍ୟାବସ୍ଥାର ବିଶେଷ ଧ୍ୟାନ ରଖନ୍ତୁ ଆଜି ଆପଣ ଭଗବାନ ଗଣେଶଙ୍କୁ ଦୁବର୍ପଣ କରନ୍ତୁ ଶୁଭଫଳ ପାଇବେ ମିଥୁନ ରାଶି ଆପଣଙ୍କ ଦ୍ୱିତୀୟ ଭାବରେ ଚନ୍ଦ୍ରଦେବଙ୍କ ଗୋଚର କାରଣରୁ ସମାଜରେ ଆପଣଙ୍କ ମାନସମ୍ମାନ ବୃଦ୍ଧି ପାଇବ ଆପଣ ନିଜର ସମସ୍ତ କାର୍ଯ୍ୟ ସଫଳତାର ସହିତ ସମାପ୍ତ କରିବାରେ ସକ୍ଷମ ହେବେ ବିଦ୍ୟାର୍ଥୀମାନେ ନିଜ ଅଭିବ୍ୟକ୍ତି କ୍ଷମତାରେ ଅଭିବୃଦ୍ଧି ଅନୁଭବ କରିବେ ଏବଂ ଆପଣ ନିଜ ମଧୁରବାଣୀ ଦ୍ୱାରା ସମସ୍ତଙ୍କୁ ପ୍ରଭାବିତ କରିବେ ତଥା ଆପଣଙ୍କ ସକାରାତ୍ମକ ଭାବମୂର୍ତ୍ତି ସମାଜରେ ଉତ୍ପନ୍ନ ହେବ କର୍ମକ୍ଷେତ୍ରରେ ସମ୍ପର୍କ ଲାଭଦାୟକ ହେବ ଏବଂ ପାରିବାରିକ ଜୀବନରେ ପରିବାରର ସମ୍ପୂର୍ଣ୍ଣ ସମର୍ଥନ ଆପଣଙ୍କ ଉପରେ ଲାଗି ରହିବ ପୂର୍ବରୁ ଥିବା ପାରିବାରିକ ଦୂରତାର ଅନ୍ତ ଘଟିବ ପରସ୍ପର ମଧ୍ୟରେ ପ୍ରେମ ଭାବ ବୃଦ୍ଧି ପାଇବ ଏବଂ ପରିବାରରେ ସୁଖ ଶାନ୍ତିର ବାତାବରଣ ଲାଗି ରହିବ ଭାଇ ଭଉଣୀଙ୍କ ସହିତ ଆପଣ ଉତ୍ତମ ସମୟ ଅତିବାହିତ କରିବେ ସନ୍ତାନ ପକ୍ଷରୁ ସୁଖଦ ସମାଚାର ପାଇଁ ପ୍ରସନ୍ନତା ଅନୁଭବ କରିବେ ପ୍ରେମ ସମ୍ପର୍କ ପାଇଁ ଆପଣ ସମୟ ବାହାର କରିବାରେ ସକ୍ଷମ ହେବେ ଆର୍ଥିକ ସ୍ଥିତି ବିକଶିତ ହେବ ତଥା ନୂତନ ଆୟର ଉତ୍ସ ବୃଦ୍ଧି ପାଇବ ସ୍ୱାସ୍ଥ୍ୟାବସ୍ଥା ସାମାନ୍ୟ ରହିବ ଏବଂ ପୁରୁଣା ସ୍ୱାସ୍ଥ୍ୟ ସମସ୍ୟାରୁ ମୁକ୍ତି ପାଇବେ ଆଜି ଆପଣ ଗରିବ ବ୍ୟକ୍ତିଙ୍କୁ ସାହାଯ୍ୟ କରନ୍ତୁ ଶୁଭଫଳ ପାଇବେ କର୍କଟ ରାଶି ଆପଣଙ୍କ ରାଶିରେ ଚନ୍ଦ୍ରଦେବଙ୍କ ଗୋଚର ଆପଣଙ୍କୁ ପୂର୍ବରୁ ଲାଗି ରହିଥିବା ସମସ୍ୟାରୁ ମୁକ୍ତି ପ୍ରଦାନ କରିବ आचरण सकारात्मक परिवर्तन आपण् कि खराब अभ्यास शेष गर भावमूर्तिले सकारात्मक परिवर्तन आीवनर पारिवारिक सहयोग आप अटकिरह अग्रगति अनुभव गरे अजाई अथवा कौँसी वृद्ध व्यक्ति साहाय गर सुझो मिल्य जहाफ ଆପଣ ଶାନ୍ତି ଅନୁଭବ କରିବେ ଭାଇ ଭଉଣୀଙ୍କ ମଧ୍ୟରେ ସମ୍ପର୍କ ସୁଦୃଢ଼ ହେବ ଏବଂ ଆର୍ଥିକ ସ୍ଥିତି କ୍ଷେତ୍ରରେ କିଛି ସମୟ ଧରି ଚାଲି ଆସୁଥିବା ଆର୍ଥିକ ସମସ୍ୟାରୁ ଆପଣ ମୁକ୍ତି ପାଇବେ କିନ୍ତୁ ଅନାବଶ୍ୟକ ଖର୍ଚ୍ଚରୁ ଆପଣ ଦୂରେଇ ରୁହନ୍ତୁ ଆପଣ ମାନସିକ ଶାନ୍ତି ଏବଂ ଏକ ନୂତନ ଉତ୍ସାହ ଅନୁଭବ କରିବେ ଯାହାଫଳରେ ସ୍ୱାସ୍ଥ୍ୟାବସ୍ଥା ଉତ୍ତମ ଅନୁକୂଳ ରହିବ ଆଜି ଆପଣ ଗୋପାଳ ସହସ୍ର ନାମର ପାଠ କରନ୍ତୁ ଶୁଭଫଳ ପାଇବେ ସିଂହ ରାଶି ଆପଣଙ୍କ ଦ୍ୱାଦଶ ଭାବରେ ଚନ୍ଦ୍ରଦେବଙ୍କ ଓଚର ଆପଣଙ୍କୁ ଆର୍ଥିକ କ୍ଷେତ୍ରରେ କିଛି ସଂଘର୍ଷ କରିବାକୁ ପଡ଼ିପାରେ କିନ୍ତୁ ବୁଝିବିଚାରି କରାଯାଇଥିବା ନିବେଶ ଆପଣଙ୍କୁ ଲାଭ ପ୍ରଦାନ କରିବ ସାମାଜିକ ସେବାରେ ଆପଣ ପୂର୍ଣ୍ଣ ସହଯୋଗ କରିବେ କିନ୍ତୁ ଆପଣ ବାଣୀରେ ନିୟନ୍ତ୍ରଣ ବଜାୟ ରଖନ୍ତୁ କାର୍ଯ୍ୟରେ ଅଧିକ ପରିଶ୍ରମ ଏବଂ ଗମ୍ଭୀରତାର ଆବଶ୍ୟକ ରହିଛି ପାରିବାରିକ ଜୀବନରେ ଅତ୍ୟଧିକ ଖର୍ଚ୍ଚ ପରିବାରରେ ଉତ୍ତେଜନା ସୃଷ୍ଟି କରିବ ଯେକୌଣସି ପ୍ରକାର ନିର୍ଣ୍ଣୟ ବୁଝି ବିଚାରି ନିଅନ୍ତୁ ଧାର୍ମିକ ଆଧ୍ୟାତ୍ମିକ କାର୍ଯ୍ୟ ପ୍ରତି ଆପଣଙ୍କ ରୁଚି ବଢ଼ିବ ଧୈର୍ଯ୍ୟ ସହିତ ଗୃହ ପରିବାରର ସମସ୍ତ ସମସ୍ୟାର ସମାଧାନ ଖୋଜିବାରେ ଆପଣ ସକ୍ଷମ ହେବେ ଏବଂ ପରିବାରର ସୁଖ ସୁବିଧା ପାଇଁ ଆପଣ ଖର୍ଚ୍ଚ କରିବେ ଆର୍ଥିକ ସ୍ଥିତି ଉତ୍ତମ ଅନୁକୂଳ ରହିବ କିନ୍ତୁ ଅନାବଶ୍ୟକ ଖର୍ଚ୍ଚରେ ବୃଦ୍ଧି पण व्य रूपले भावुक ओ संवेदनशील रहे आज आप सूर्य भगवान्को जण गरु शुभफल कन्याशि आपण् एकाद स्थानले चन्द्रदेवर आपणको पूर्वहरू ए पर्यन्त गरि परिश्रम र उत्तम परिणाम प्रदान गरोजना अनुयी ଆପଣଙ୍କ କାର୍ଯ୍ୟ ତ୍ୱରାନ୍ୱିତ ହେବ କୌଣସି ନୂତନ ବ୍ୟବସାୟ ଆରମ୍ଭ କରିବା ପାଇଁ ସମୟ ଶୁଭ ରହିଛି ଏହି ଅବଧିରେ ଆପଣଙ୍କ ଦ୍ୱାରା କରାଯାଇଥିବା କାର୍ଯ୍ୟର ସର୍ବୋତ୍ତମ ଫଳପ୍ରାପ୍ତି ହେବ ସୋସିଆଲ ମିଡ଼ିଆରେ ଆପଣଙ୍କ ପ୍ରତିଷ୍ଠା ବୃଦ୍ଧି ପାଇବ ପାରିବାରିକ ଜୀବନରେ

আর্থিক স্থিতি ক্ষেত্রে উত্তম লাভ প্রাপ্তি হব যা ফল আর্থিক স্থিতি সুদৃঢ় হওয়া লাগব স্বাস্থ্যবস্থা উত্তম অনুকূল রয়েছে আজ আপন গোমা খাইয়া দি শুভ ফল পাইবে তি আপনার রাশিস্থানর দশম ভাবের চন্দ্রদেব গোচর আপনার কার্যক্ষেত্রে যোজনাবদ্ধ ভাব কিছু গঠনমূলক পরনার প্রেরিত করব নূ ন যোজনা প্রারম্ভ করবে তথা আপন নিজ ব্যবসায়ু এক নূতন দিগ দেব সক্ষম এবং ভাগ্য ଆପଣଙ୍କ ସପକ୍ଷରେ ରହିବ ବିଦ୍ୟାର୍ଥୀ ଛାତ୍ରଛାତ୍ରୀମାନେ ଆପେକ୍ଷିକ ସଫଳତା ପାଇବେ ପାରିବାରିକ ଜୀବନରେ ପରିବାର ସଦସ୍ୟଙ୍କ ସମ୍ପୂର୍ଣ୍ଣ ସମର୍ଥନ ଆପଣଙ୍କ ଉପରେ ଲାଗି ରହିବ ଯଦି ସମ୍ପର୍କରେ ପୂର୍ବରୁ କୌଣସି ମନମାଲିନ୍ୟ ଥାଏ ତାହା ଦୂର ହେବାକୁ ଲାଗିବ ଜୀବନ ସାଥୀ

ଚର୍ମ ସମ୍ବନ୍ଧିତ ରୋଗରୁ ମୁକ୍ତି ପାଇବେ ଆଜି ଆପଣ ଭଗବାନ ବିଷ୍ଣୁ ଏବଂ ମାତା ଲକ୍ଷ୍ମୀଙ୍କ ମିଳିତ ଉପାସନା କରନ୍ତୁ ଶୁଭଫଳ ପାଇବେ ବିଚାରାଶି ଚନ୍ଦ୍ରଦେବଙ୍କ ଆପଣଙ୍କ ନବମ ଭାବରେ ଗୋଚର ଆପଣଙ୍କ ଭାଗ୍ୟରେ ବୃଦ୍ଧି କରିବ ଆପଣଙ୍କ ଉଦ୍ୟମ तथा प्रयास कारण आपणको आशाजनक परिणाम प्राप्ति आपन निज असमाप्त कार्युडिको जो शीघ्र समाप्त गरक्षम हो मानसिक शान्ति संतुष्टि अनुभव गरे कु अटकी अटकिरह धन पै क समय अपेक्षाको पर्व सुख शान्तिर वातावरण लगिरह भाइ भउी एक उपभोग्य समय अतवाहित सदस्य सम्बन्धित कौसी सुखद समाचार प्राप्ति किंतु पिताको स्वास्थ्यावस्थार विशेष ध्यान न्यान रुमाता आपेक्षिक समर्थन पाइबा सामान्य कष्टकर होई पारे प्रेम सम्पर्कले ପ୍ରଗାଢତା ଆସିବ ଆର୍ଥିକ ସ୍ଥିତି କ୍ଷେତ୍ରରେ ସେୟାର ମାର୍କେଟ ଆଦିରୁ ଆକସ୍ମିକ ଲାଭ ହେବାର ସମ୍ଭାବନା ରହିଛି ତଥା ଆର୍ଥିକ ସ୍ଥିତିରେ ସୁଧାର ଆସିବ କିନ୍ତୁ ସ୍ୱାସ୍ଥ୍ୟ ପ୍ରତି ସାବଧାନ ରୁହନ୍ତୁ ଆଜି ଆପଣ ଭଗବାନ ଗଣେଶଙ୍କୁ ଦୋବ ଅର୍ପଣ କରନ୍ତୁ ଶୁଭଫଳ ପାଇବେ ଧନୁ ରାଶି ଆପଣଙ୍କ ଅଷ୍ଟମ ଭାବରେ ଚନ୍ଦ୍ରଦେବଙ୍କ ଗୋଚର କାରଣରୁ আপনু নিজ সমস্ত কাজে সাবধান রা আবশ্যক বিচারি নিয়ে যাই লাভদায়ক সিদ্ধ হব কিন্তু কোনসি নূতন কার্য আরম্ভ করা बर्तमान उपयुक्त समय नुहेँ एकग्रता बजा रै विद्यथी छु चात्र अधिक परिश्रम पर्ड पारिवारिक जीवनले जीवनसाथी स्वास्थ्य सम्बन्धित कि समस्या देखादे कि पितामाता सम्पूर्ण समर्थन मियो कि सम्पत्ति सम्बन्धित खर्च हैराण गरिपि भाइ भणी सहित सम्पर्क सुदृढ हब तथा पारिवारिक सम्पत्ति वृद्धि हेार सम्भावना प्रेम सम्पर्क पनि समय विशेष से सहायक सेति नुहेँसम् प्रेमी माने विशेष सावधान रहिबा उचित आर्थिक स्थिति क्षेत्रले आर्थिक शिथिलता दूर हब कु आय व्ययले सन्तुलन रखिबा सामान्य कष्टकर सेति हेसप

আপনার ভাগিদারী কার্যে লাভ প্রদানকারী হব ব্যবসায়ী নূতন নিবেশ মিলিবার সম্ভাবনা রয়েছে এবং আপন समाज जले कि सकारात्मक परिवर्तन आणवार प्रयास गरे मान सम्मान र प्रतिष्ठा वृद्धि सफलता मियो तथा पक्षहरू आपणको प्रोत्साहन मियो राजनैतिक क्षेत्र विस्तार पनि समय उत्तम अनुकूल र पारिवारिक जीवन जीवन साथी प्राप्त सहज सहयोग कार्येत्र विशेष लाभदायक का प्रमाणित हे तथा कणुस बड समस्यार अविवाहित अहिले विवाह सम्बन्धित कि भवर पाबे एवाशीर्वाद पाँदै बन्धुमित अटकिति कार्ने गति आस भाइ म सहित एक प्रोजेक्ट रे कार्य आर्थिक स्थिति दृष्टि समय उत्तम अनुकूल नूतन आय उत्स विकसित हे स्वास्थ्यवस्थे पुरबरु थिबा स्वास्थ्य समस्या मुक्ति मिलीब आज आपन हनुमान चालीसा रो पाठ करंतो शुभ फल पाइबे कुंभ राशि आपनका षष्ठ भाव रे चंद्रदेव को ओचर शत्रु मानन दमन करिव दीर्घ दिन समस्या समाप्त हेवा को लागिब तथा कार्यक्षेत्र रे আপন নিজ সমর্থ ও ঊর্জাবান অনুভব করবে সহিত পদোন্নতির মধ্যে দৃঢ় সম্ভাবনা রয়েছে বিদ্যার্থী ছাত্রছাত্রী সময় উত্তম অনুকূল রয়েছে তথা পরিশ্রমের সকারাৎমক পরিণাম প্রাপ্তি হব টেি যোগাযোগ মাধ্যমে शुभ खबर प्राप्ति बा। पारिक जीवनले सन्त पक्ष सुखद अनुभव प्रदान करी, हे जीवन करी हो जीवन साथी सहित सम्पर्क प्रगाडता आसब पारिवारिक परवेश आनन्ददायक रहु आप आर्थिक स्थिति भविष्यको नै समान्य चिन्तित र भाइ भौ संपूर्ण सहयोग देखिको मियो ପ୍ରେମ ଜୀବନ ପାଇଁ ସମୟ ଅତ୍ୟନ୍ତ ଶୁଭ ରହିଛି ଏବଂ ଆର୍ଥିକ ସ୍ଥିତିରେ ଉନ୍ନତି ହେବ ତଥା ଆର୍ଥିକ ସ୍ଥିତିରେ ସୁଧାର ଆସିବ ସ୍ୱାସ୍ଥ୍ୟ ଦୃଷ୍ଟିରୁ ମାନସିକ ଚାପ କାରଣରୁ ଆପଣ ଶାରୀରିକ ଥକାପଣ এবং দুর্বলতা অনুভব করবে আজি আপন ভা ব্যক্তি ভোজন দান করু শুভফল পাই মীনরাশি আপনার রাশি স্থানু পঞ্চম ভাবের চন্দ্রদেব ছাত্র বিদ্যার্থী ছাত্রছাত্রী মান অত্যন্ত গুরুত্বপূর্ণ হব আপনার আত্মবিশ্বাস বৃদ্ধি পাই রোজগার এবং ব্যবসায় ক্ষেত্রে আসুক অবরোধ দূর হব তথা স্থিতি সুধার আসিব ছোটিয়া দূরযাত্রার মধ্য সম্ভাবনা রয়েছে রাজনীতি ক্ষেত্রে প্রয়াসরত ব্যক্তি আশানুরূপ সফলতা প্রাপতি হব

ଆଗମନ ହେତୁ ପାରିବାରିକ ପରିବେଶ ସୁଖମୟ ହେବ ଆର୍ଥିକ ସ୍ଥିତିରେ ଉନ୍ନତି ହେବା ସହିତ ସଞ୍ଚିତ ଧନରେ ବୃଦ୍ଧି ଘଟିବ କିନ୍ତୁ ଅନାବଶ୍ୟକ ଖର୍ଚ୍ଚ आर्थिक सन्तुलनको खराब गरिपारी स्वास्थ्य दृष्टि परिवार कौसी सदस्यको स्वास्थ्य समस्या आपणको व्यथित गरी स्वास्थ्यवस्थार विषय न्थु आज देवगुरु बृहस्पति विजय मन्त्र जप गरु शुभफल त बन्धुगण এ লা আজর রাশিফল বিষয় যদি ভিডিওটি আপনার ভাল লাগি থাকে লাইক সেয়ার ও কমেট করে জড়ানু এবং আমল সবসক্রাইব করু জয় জগন্নাথ